ຮົາບ້ານນອກ ແຕ່ວ່າບໍ່ມີຕົ້ນໄມ້. ແປກເນາະ. ແປກ. ອັນນີ້ເພິ່ນອະນຸລັກບໍ່ ຫຼືວ່າຈັ່ງໃດ? ເພິ່ນປູກ. ເພິ່ນປູກ. ຄົນທີ່ມີການສຶກສານະ ເຂົາຊິຄິດ ເຂົາຊິເຫັນປະໂຫຍດຂອງຕົ້ນໄມ້ ເພາະວ່າຕົ້ນໄມ້ມັນສ້າງອອກຊີເຈນມາໃຫ້ ເຮັດໃຫ້ເກີດອາກາດບໍລິສຸດ. ແຕ່ບ້ານເຮົາ ເພິ່ນຈຶ່ງປູກໄວ້. ສະບາຍດີ ສະບາຍດີ ສະຫວັດດີ FC ຝັ່ງໄທຝັ່ງລາວເດີ. ວ້າ ເບິ່ງແດ່ ເບິ່ງແດ່ພີ່ນ້ອງ. ຍິ່ງໃຫຍ່ອະລັງການ. ເບິ່ງຊົມເອົາໃຫ້ຈຸກໆໃຈໄປເລີຍພີ່ນ້ອງ. ກ່ອນຈະກັບບ້ານ ເບິ່ງຊົມໃຫ້ຈຸກໃຈໄປເລີຍ. ວ້າ ນີ້ຄືເມືອງໄທພີ່ນ້ອງ. ບໍ່ຢາກກັບບ້ານເດ້ພີ່ນ້ອງເອີຍ. ອຸດົມສົມບູນຫຼາຍພີ່ນ້ອງ ບ້ານເພິ່ນສະອາດສະອ້າງ ໜ້າຢູ່ທີ່ສຸດເລີຍ. ວ້າ ນົກໜູປູປີກພີ່ນ້ອງ ລົມພັດເຢັນຈຸ້ຍສຸ. ເບິ່ງ ເບິ່ງ ເບິ່ງພີ່ນ້ອງ ເສດຂະຫຍະ ເສດອີ່ຫຍັງບໍ່ເຫັນຈັກດີເລີຍ. ໂອ້ໂຫ ພີ່ນ້ອງ ນົກໜູປູປີກທາງລົດລາງ ມັນສວຍງາມແທ້ໆ ພີ່ນ້ອງເອີຍ. ວ້າວ ໄທແລນ ຍິ່ງໃຫຍ່ອະລັງການ. ໂອ້ໂຫ ພຸ້ນນະ ເຂົາອ້າຍຍອດ ເຂົາບ່າວຍອດ ເຂົາອ້າຍແຈັບ ເຂົາອ້າຍຕົ້ນ ມັນສຸດຍອດຈິງໆເນາະ. ເມື່ອຍ ສຽງດັງໆ ພີ່ນ້ອງ ສຽງລົດລາງເພິ່ນຫຼາຍໆ. ໂອ້ໂຫ ຍິ່ງໃຫຍ່ອະລັງການ. ເກີດມາເພິ່ງກໍພົບກໍເຫັນພີ່ນ້ອງ. ນົກ ນົກ ຕື່ນຕາຕື່ນໃຈທີ່ສຸດເລີຍທຸກຄົນ. ຂ້າງບົນນີ້ກໍເປັນທາງອີກ ສຸດຍອດອີ່ຫຼີ. ວ້າວ ເມືອງໄທ ເມືອງສີວິໄລ ເມືອງສວຍງາມພີ່ນ້ອງ. ຈະຢູ່ໃນຄວາມຊົງຈຳຕະຫຼອດໄປເລີຍພີ່ນ້ອງເອີຍ ຄວາມຊົງຈຳດີໆ ສຸດຍອດອີ່ຫຼີ. ລົດຫຼາຍໆ ໂອ້ໂຫ. ສະບາຍດີຄັບ. ຄ່ະ ສະບາຍດີ ສະບາຍດີອ້າຍຍອດ. ນ້ອງທອງໄທເນາະ ກໍຄືຊ່ອງ ໂດຍ ແມ່ລ້ຽງດ່ຽວເນາະ ສາມາດເຂົ້າໄປຕິດຕາມ ແລະ ຮັບຊົມໄດ້ ໂດຍ ຊ່ອງທາງຢູທູບ ສາມາດເຂົ້າໄປໄດ້ເລີຍ. ໂດຍ ຝາກເປັນກຳລັງໃຈໃຫ້ແດ່ເດີ. ເບິ່ງແດ່ ບໍ່ເຄີຍເຫັນລົດຫຼາຍຈັກເທື່ອພີ່ນ້ອງ. ເປັນຈັ່ງໃດອ້າຍຍອດ? ເປັນຈັ່ງໃດເຫັນລົດຫຼາຍ? ຕື່ນເຕັ້ນມາກໆ ຕື່ນເຕັ້ນມາກໆ. ນ້ອງກໍຕື່ນເຕັ້ນຄືກັນເດ້. ນີ້ບໍ່ອີ່ແມ່ເອີຍ. ແມ່ນ ລົດຫຼາຍອີ່ຫຼີເນາະ. ປາດໂທ້ ຕື່ນເຕັ້ນທີ່ສຸດເລີຍ ຕື່ນເຕັ້ນຫຼາຍເພິ່ນວ່າ. ສະພານຄົນເດີນກໍແບບສະອາດສະອ້າງແຮງອີ່ຫຼີທຸກຄົນ ສະອາດງາມຕາແຮງອີ່ຫຼີ. ເມືອງໄທເມືອງໜ້າຢູ່ພີ່ນ້ອງ ຊາວລາວເຫັນແລ້ວບໍ່ຢາກກັບບ້ານເລີຍພີ່ນ້ອງເອີຍ. ພີ່ນ້ອງ ເມືອງໄທເມືອງສວຍງາມ ເມືອງສີວິໄລພີ່ນ້ອງ. ບຸນຕາຈິງໆ ພີ່ນ້ອງເອີຍ. ສະພານ ສະພານຄົນເດີນກໍ ໂອ້ໂຫ ສິ່ງທີ່ຊາວຜູ້ໄທໄປໃສຢູ່ໃນເມືອງໄທ ຮູ້ສຶກ ແລະ ຮູ້ສຶກປອດໄພພີ່ນ້ອງ. ນີ້ເລີຍນີ້ ນີ້ ເພິ່ນມີກ້ອງວົງຈອນທຸກໆຈຸດເລີຍພີ່ນ້ອງ. ນີ້ ທຳໃຫ້ຊາວຜູ້ໄທແບບອຸ່ນໃຈເລີຍພີ່ນ້ອງ ການທີ່ໄດ້ມາເມືອງໄທເນາະ ທຳໃຫ້ອຸ່ນໃຈເລີຍ. ປາດໂທ້ ທັງອຸ່ນໃຈ ທັງອີ່ມໃຈ ທັງຕື່ນເຕັ້ນ ໂອ້ຍ ຄົບສຸດຍອດເລີຍພີ່ນ້ອງ. ມາໄທຄັ້ງນີ້ຄືຄຸ້ມຄ່າທີ່ສຸດເລີຍ ໄດ້ເຫັນແຕ່ສິ່ງສວຍງາມ ເຫັນແຕ່ສິ່ງທີ່ບໍ່ເຄີຍເຫັນ ຄວາມປອດໄພມາເປັນໜຶ່ງເລີຍ. ເຊື່ອ ສຸດຍອດອີ່ຫຼີ ດູຊິ ປ້າ ປາໂຕ ສຸດຍອດອີ່ຫຼີພີ່ນ້ອງ. ສະບາຍດີອ້າຍ ສະບາຍດີ. ຊື່ຊ່ອງຈັ່ງໃດອ້າຍ? ຊື່ຊ່ອງ ຊື່ຊ່ອງວ່າບ່າວສົມໝາຍພາທົວເນາະ ບ່າວສົມໝາຍພາທົວ. ໂດຍ ນ້ອງເພິ່ນໄປຕິດຕາມຮັບຊົມເລີຍ. ໂດຍ ຝາກແດ່ເດີ ຊື່ຊ່ອງແມ່ລ້ຽງດ່ຽວ Channel ເດີ. ແມ່ລ້ຽງດ່ຽວ Channel. ແມ່ນ ຝາກ FC ຂອງອ້າຍມາຕິດຕາມເດີ ຂອງອ້າຍສົມໝາຍມາຕິດຕາມເດີ ໃຫ້ກຳລັງໃຈເດີ. ຕິດຕາມ ກົດໄລ ກົດແຊ ກົດຕິດຕາມເດີເນາະພີ່ນ້ອງ. ຄ່ະ ແມ່ນ ມາທ່ຽວໄທຄັ້ງແລກໃນຊີວິດເດ້ນີ້. ມາປະເທດໄທເປັນຄັ້ງແລກ. ແມ່ນ ຄັ້ງແລກໃນຕອນໃຫຍ່ ມາຕອນທີໜຶ່ງກໍມາຕັ້ງແຕ່ນ້ອຍໆແລ້ວ ແຕ່ກໍບໍ່ໄດ້ເຫັນແບບຫຼາຍປານນີ້ ບໍ່ໄດ້ເຫັນແບບສະຖານທີ່ຫຼາຍປານນີ້ເລີຍນະ. ມາກໍມາແຕ່ຢູ່ແຕ່ໃນຫ້ອງນຳແມ່. ມາຄັ້ງນີ້ຄຸ້ມຫຼາຍອ້າຍ. ຄຸ້ມເນາະ ມາ ແມ່ນ ຄຸ້ມຫຼາຍ. ແມ່ນ ແມ່ນ ໄດ້ເຮັດຫຼາຍຢ່າງ. ໄປເຈີກັນຢູ່ຂ້າງລ່າງເນາະ. ເຈົ້າ ເຈົ້າ ໂອເຄ ຂອບໃຈຫຼາຍໆ. ສະບາຍດີ ສະບາຍດີອ້າຍຕົ້ນ. ຄັບຜົມ ສະບາຍດີຄ່ະ. ມື້ນີ້ຊິພານ້ອງໄປທ່ຽວເສີ ສວນຈະຕຸຈັກ. ສວນຈະຕຸຈັກ. ເຄີຍໄປຍັງ? ມີເຄີຍ ເຄີຍເຫັນແຕ່ສວນໝາກແຕງບ້ານເຮົາ. ມັນມີເພິ່ນແນ່. ເຄີຍເຫັນແຕ່ສວນໝາກແຕງກັບອັນນາແຊງບໍ່? ແມ່ນ ເຄີຍເຫັນແຕ່ສວນໝາກແຕງກັບນາແຊງ. ແລ້ວເບິ່ງສວນຈະຕຸຈັກບາດນີ້. ແມ່ນ ຊິມີເພິ່ນກໍໄປເບິ່ງນຳກັນ. ກຸງເທບມະຫານະຄອນ. ໂອ້ໂຫ ມາເບິ່ງຄວາມສະອາດ ມາເບິ່ງຄວາມອຸດົມສົມບູນຂອງສວນໃນປະເທດໄທເນາະ. ໂດຍ ປະເທດໄທບໍ່ໄດ້ມີແຕ່ຄວາມຈະເລີນ. ໂດຍ ປະເທດໄທມີທັງຄວາມອຸດົມສົມບູນ ແລະກໍຄວາມຂຽວ ສີວິໄລເນາະ. ຄວາມຂຽວສົດງົດງາມຂອງຕົ້ນໄມ້ເນາະທຸກຄົນ. ໂອ້ ໄປ ໄປ ວັນແລກກໍໄປນຳກັນພີ່ນ້ອງ. ໂອ້ໂຫ ພີ່ນ້ອງ ສົງໄສໄດ້ລົງມາເຫັນບົນດິນແຮ່ງເຕັກສວຍງາມເລີຍ. ວ້າ ລົດໄຟພີ່ນ້ອງ ລົດໄຟ ໄປທາງໃດກໍເຫັນແຕ່ລົດໄຟ. ລົດໄຟຫຼາຍເນາະອ້າຍເນາະ ລົດໄຟຫຼາຍຢູ່ເມືອງໄທນີ້ ແບບ ເຂົາດຽວມາ ເຂົາດຽວມາ ສະດວກສະບາຍເນາະ. ເຂົາດຽວມາ ເຂົາດຽວມາ. ໂອ້ ຄົນຫຼາຍ ລົດຫຼາຍ. ແມ່ນ ສະດວກສະບາຍ ການສັນຈອນເພິ່ນກໍສະດວກສະບາຍ ເສັ້ນທາງກໍຫຼາຍໆ. ຍ່າງບໍ່ໄດ້ຕາກແດດເດ້ ຍ່າງກະ ຮະ? ຍ່າງບໍ່ໄດ້ຕາກແດດອີກ ຍ່າງໄປບໍ່ໄດ້ຕາກແດດອີກ. ແມ່ນ ຍ່າງໄປບໍ່ໄດ້ຕາກແດດ ຢູ່ຮົ່ມເນາະ ອຸດົມສົມບູນຫຼາຍ. ຢູ່ໃນກຸງເທບ ເມືອງທີ່ຈະເລີນ ແຕ່ວ່າຕົ້ນໄມ້ຫຼາຍ. ແມ່ນ ຄືບ້ານເຮົາບ້ານນອກ ແຕ່ວ່າບໍ່ມີຕົ້ນໄມ້. ແປກເນາະ ແປກ. ອັນນີ້ເພິ່ນອະນຸລັກບໍ່ ຫຼືວ່າຈັ່ງໃດ? ເພິ່ນປູກ ເພິ່ນປູກ. ຄົນທີ່ມີການສຶກສານະ ເຂົາຊິຄິດ ເຂົາຊິເຫັນປະໂຫຍດຂອງຕົ້ນໄມ້ ເພາະວ່າຕົ້ນໄມ້ມັນສ້າງອອກຊີເຈນມາໃຫ້ ເຮັດໃຫ້ເກີດອາກາດບໍລິສຸດ. ແຕ່ບ້ານເຮົາ ເພິ່ນຈຶ່ງປູກໄວ້ ບໍ່ວ່າແຕ່ບ້ານໃດ ໜ້າບ້ານ ຫຼັງບ້ານ ຫຼືວ່າ ແມ່ນ ສາທາລະນະ ເພິ່ນກໍປູກໄວ້. ໂອ້ ເຮົາສັງເກດເຫັນບໍ່ ເຮົາຍ່າງແບບນີ້ ເຮົາກໍຫາຍໃຈສົດຊື່ນ ເຢັນເນາະ ແລ້ວກໍ ເຢັນພ້ອມ. ແມ່ນ ນີ້ແຫຼະຜົນປະໂຫຍດຂອງຕົ້ນໄມ້. ບ້ານເຮົານະ ບ້ານນອກຢູ່ ແຕ່ວ່າບໍ່ມີຕົ້ນໄມ້ ຖາງຖິ້ມ ຕັດຖິ້ມ ແລ້ວບໍ່ນິຍົມປູກກັນອີກ. ແມ່ນ ຕັດເຮັດສວນເຮັດໄຮ່ໄປໝູ່ນັ້ນແຫຼະ. ເພາະວ່າຄົນບ້ານເຮົາຍັງບໍ່ຄິດເຖິງຈຸດນັ້ນ. ແມ່ນ ຄວາມຄິດຍັງບໍ່ເຖິງ ຄວາມຄິດຍັງບໍ່ເຖິງຈຸດນັ້ນ. ແມ່ນໆ ແຕ່ປະເທດໄທເພິ່ນ ເພິ່ນກ້າວໄກຫຼາຍເນາະ ກ້າວໄປໄກຫຼາຍ ເພິ່ນກໍປູກໄວ້ນີ້. ແມ່ນ ບໍ່ວ່າແຕ່ພາກລັດ ພາກເອກະຊົນ ເພິ່ນມັກປູກຕົ້ນໄມ້ໝົດເນາະ. ສ່ວນຫຼາຍເພິ່ນຊິເອົາແບບຕົ້ນໄມ້ໃຫຍ່ໆເລີຍເນາະ ມາປູກເລີຍ. ນີ້ເພິ່ນປູກ ອັນນີ້ເພິ່ນຫາກະປູກບໍ່ເດນະ? ອາທິດເລີຍ. ໂອ້ ແລ້ວກໍມີໜ່ວຍງານທຳຄວາມສະອາດ ມີໜ່ວຍງານຮົດນ້ຳອີກ. ໂອ້ ມີແບບໜ່ວຍງານອີກ. ມີ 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 ກິນເງິນເດືອນອີກ. ມີເງິນເດືອນໃຫ້ອີກ. ມີເງິນເດືອນໃຫ້ກິນອີກ. ວ້າວ ສຸດຍອດຫຼາຍ ປະເທດໄທເນາະ ເພິ່ນແບບກ້າວໄກຫຼາຍທີ່ສຸດເລີຍ. ບ້ານເຮົານີ້ຍາກແຫຼະ ບ້ານເຮົານີ້ຍາກແຫຼະ ຫາແບບນີ້ນະ. ສະອາດ ລົມເຢັນ ເປັນຕາໜ້າຢູ່ ວ່າງ່າຍຊະ. ແມ່ນແຫຼະ ສ້າງເມືອງໃຫ້ໜ້າຢູ່. ແມ່ນໆ ນັ້ນແລ້ວ ນ້ອງຍັງແບບບໍ່ຢາກກັບເລີຍເດ້ອ້າຍ. ບໍ່ຢາກກັບ ເຫັນແບບນີ້ແລ້ວບໍ່ຢາກກັບເລີຍ. ເຢັນ ຮົ່ມເຢັນສະບາຍເລີຍ. ໂອ້ ໃຫ້ສວນນີ້ກ່ຽວ ຢູ່ສວນແບບໂຄ ຄົນຫຼາຍໆແດ່ ນ້ອງກໍແປກໃຈຢູ່ອ້າຍ ແບບໄມ່ມີແບບເສດຂະຫຍະເສດຫຍັງເລີຍຈັກດີ້ເດ້. ຄືປະເທດ ອັນນີ້ເພິ່ນ ຄົນໄທນະ ເຂົາຖືກຝຶກອົບຮົມມາແຕ່ຍັງນ້ອຍໆແລ້ວ. ໂອ້ ຕ້ອງທຳຄວາມສະອາດ ບໍ່ວ່າແຕ່ຫ້ອງ ບໍ່ວ່າແຕ່ສະຖານການສຶກສາ ຫຼືວ່າສວນສາທາລະນະ ກິນແລ້ວຕ້ອງເກັບ ກິນແລ້ວຕ້ອງແບບ ບໍ່ຖິ້ມຊະຊາຍ ຕ້ອງຮັກສາຄວາມສະອາດ. ໂອ້ ຕ້ອງຮັກສາຄວາມສະອາດ ບໍ່ແມ່ນກິນໃສ່ແລ້ວຖິ້ມຫັ້ນໂລດ ບໍ່ແມ່ນອັນນັ້ນເດ້ ອັນນັ້ນມັນບໍ່ແມ່ນ ບໍ່ແມ່ນຄົນໄທບໍ? ສັນຊາດຕະຍານຂອງມະນຸດ. ໂອ້ ກິນແລ້ວເຮົາຕ້ອງເກັບ ກິນແລ້ວເຮົາຕ້ອງເກັບ. ແມ່ນ ສຳພໍແລ້ວ ແບບວ່າເດີນໄປທາງໃດນີ້ບໍ່ຄ່ອຍມີຂະຫຍະ ບໍ່ມີ ບໍ່ມີຂະຫຍະ ແບບສະອາດເລີຍເນາະ ມີແຕ່ແບບເບີໄມ້ແຫ້ງໆ ຫຼົ່ນຕາມທຳມະຊາດ ອັນນີ້ເນາະ ແຕ່ວ່າຕາມທຳມະຊາດນີ້ ປາດໂທ້ ລົດລາງກໍຫຼາຍໆ ຢູ່ບ້ານເຮົາໄມ່ເຄີຍເຫັນແບບນີ້ຈັກເທື່ອ ເຫັນແຕ່ງົວແຕ່ຄວາຍ ມາປະເທດໄທມີເຫັນງົວຄວາຍຈັກໂຕເລີຍ ນີ້ແຫຼະ ເຫັນແຕ່ລົດ ເຫັນແຕ່ລົດລາງ ປາດໂທ້ ແມ່ນຖະໜົນນະ ຂັດເງົາເນາະ ຄືຂັດເງົາຊຸມື້ເນາະ ແມ່ນ ຄືແບບຂັດເງົາ ເພິ່ນກໍປູກຕົ້ນໄມ້ໄວ້ຫົນກາງນີ້ ວ່າເພິ່ນປູກຕົ້ນໄມ້ໄວ້ແຫຼະ ໂອ້ ຖະໜົນສີຂຽວ ປະເທດໄທ ໂຄງການຖະໜົນສີຂຽວ ສຸດຍອດເລີຍ ສຸດຍອດໄອເດຍ ສຸດຍອດຄວາມຄິດເພິ່ນເລີຍພີ່ນ້ອງ ວ້າ ຖະໜົນນີ້ມີຫຼາຍຊັ້ນຂະໜາດ ຖະໜົນນີ້ກໍມີຫຼາຍເລນຂະໜາດເນາະ ຢູ່ບ້ານເຮົານີ້ມີແຕ່ສອງເລນ ແບບມາເຫັນແບບນີ້ແລ້ວຕື່ນໃຈຕື່ນຕາເລີຍ ຫົກເລນເຈັດເລນນະ ວ້າ ສະເພາະທາງໄປເດ້ນີ້ ໄປໄດ້ນີ້ນະ ຍັງບໍ່ກັບອີກບໍ່? ບ້ານເຮົາມີແຕ່ ມີແຕ່ໄປກັບສອງເລນເທົ່ານັ້ນ ແມ່ນ ຄັນຖະໜົນ ຄັນລົດໃຫຍ່ໆມານີ້ກະແບບຫຼີກກັນກະບໍ່ໄດ້ເລີຍ. ເປັນຫຍັງປະເທດໄທຈຶ່ງວ່າເກີດອຸບັດຕິເຫດຮຸນແຮງ ເພາະແບບນີ້ແຫຼະນີ້ ໄປກໍຄືໄປ ມາກໍຄືມາ ແມ່ນ ລົດຫຼາຍໆນີ້ເຫັນນີ້ແບບ ເອົ້າ ຄືບໍ່ເຫັນແບບເກີດອຸບັດຕິເຫດຫຍັງຫັ້ນນະ ເກີດອຸບັດຕິເຫດຮຸນແຮງໄມ່ຄ່ອຍມີ ຖະໜົນເພິ່ນກວ້າງເນາະ ຊົນກັນແບບປະສານງານກັນຮຸນແຮງແມ່ນບໍ່ມີ. ໂອ້ໂຫ ນີ້ຄືປະເທດໄທ ສຸດຍອດອີ່ຫຼີ.